ᱫᱚ ᱱᱟᱦᱟᱜ 79ᱛᱚᱢᱚ ᱥᱟᱫᱷᱤᱱᱚᱛᱟ ᱫᱤᱵᱚᱥ ᱠᱟᱱᱟ᱾ ᱫᱤᱥᱚᱢ ᱯᱷᱩᱨᱜᱟᱹᱞ ᱞᱟᱹᱜᱤᱫ ᱛᱮᱫᱚ ᱡᱟᱦᱟᱸ ᱪᱮ ᱵᱤᱨ ᱥᱤᱫᱩ ᱠᱟᱹᱱᱦᱩ, ᱪᱟᱸᱫᱽ ᱵᱷᱟᱭᱨᱳ, ᱵᱤᱨᱥᱟ ᱢᱩᱱᱰᱟ, ᱵᱟᱵᱟ ᱛᱤᱞᱠᱟᱹ᱾ ᱡᱚᱦᱟᱨ ᱜᱮ ᱥᱟᱱᱟᱢ ᱠᱚ, ᱥᱟᱶᱛᱮ ᱡᱚᱛᱚ ᱠᱷᱚᱱ ᱢᱟᱲᱟᱝ ᱨᱮ ᱟᱹᱞᱤᱧ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱥᱟᱹᱜᱩᱱ ᱯᱷᱩᱨᱜᱟᱹᱞ ᱢᱟᱦᱟ᱾ ᱟᱨ ᱛᱮᱦᱮᱧ ᱫᱚ ᱱᱟᱦᱟᱜ ᱵᱚ ᱦᱮᱡ ᱟᱠᱟᱱᱟ ᱡᱟᱦᱟᱸ ᱪᱮ ᱨᱟᱭᱨᱚᱝᱯᱩᱨ ᱠᱚᱪᱟᱹᱨᱤ ᱯᱷᱤᱞᱰ᱾ ᱟᱨ ᱵᱟᱲᱟᱭ ᱟᱠᱟᱫ ᱜᱮᱭᱟ ᱵᱚᱱ ᱛᱮᱦᱮᱧ ᱢᱟ ᱱᱟᱦᱟᱜ 15 ᱚᱜᱚᱥᱴ ᱠᱟᱱᱟ, ᱢᱮᱱᱫᱚ ᱥᱟᱫᱷᱤᱱᱚᱛᱟ ᱫᱤᱵᱚᱥ ᱱᱟᱦᱟᱜ ᱱᱚᱰᱮ ᱱᱟᱦᱟᱜ ᱠᱚ ᱢᱟᱱᱟᱣ ᱥᱟᱹᱛᱟ᱾ ᱛᱚ ᱟᱵᱚ ᱦᱚᱸ ᱱᱟᱦᱟᱜ ᱵᱚ ᱦᱮᱡ ᱟᱠᱟᱱᱟ, ᱦᱮᱸ ᱥᱮ᱾ ᱛᱚ ᱧᱮᱞ ᱦᱚᱪᱚᱭᱮᱫ ᱵᱚᱱᱟᱹᱧ ᱚᱠᱟ ᱞᱮᱠᱟ ᱱᱚᱣᱟ ᱥᱟᱫᱷᱤᱱᱚᱛᱟ ᱫᱤᱵᱚᱥ ᱱᱟᱦᱟᱜ ᱢᱟᱱᱟᱣ ᱥᱟᱹᱛ ᱠᱚ ᱦᱩᱭᱩᱜ ᱠᱟᱱᱟ ᱟᱨ ᱯᱮᱨᱮᱰ ᱠᱚ ᱱᱟᱦᱟᱜ ᱦᱩᱭᱩᱜᱼᱟ᱾ ᱛᱚ ᱚᱱᱟ ᱠᱚ ᱱᱟᱦᱟᱜ ᱧᱮᱞ ᱦᱚᱪᱚᱭᱮᱫ ᱵᱚᱱᱟ᱾ ᱛᱚ ᱱᱚᱜᱼᱚ ᱱᱚᱝᱠᱟ ᱯᱩᱨᱟᱹᱯᱩᱨᱤ ᱱᱟᱦᱟᱜ ᱵᱚ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ᱾ ᱛᱚ ᱫᱮᱞᱟ ᱛᱚᱵᱮ ᱱᱤᱛᱚᱜ ᱫᱚ ᱡᱟᱹᱥᱛᱤ ᱵᱟᱝ ᱜᱷᱟᱹᱲᱤ ᱠᱟᱛᱮ ᱱᱤᱛᱚᱜ ᱫᱚ ᱚᱱᱟ ᱠᱚᱪᱟᱹᱨᱤ ᱯᱷᱤᱞᱰ ᱥᱮᱫ ᱜᱮ ᱱᱟᱦᱟᱜ ᱤᱧ ᱤᱫᱤ ᱩᱛᱟᱹᱨᱮᱫ ᱵᱚᱱᱟ᱾ ᱱᱚᱜᱼᱚ ᱱᱚᱝᱠᱟ ᱡᱟᱦᱟᱸ ᱪᱮ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱ ᱜᱮᱭᱟ ᱯᱮ, ᱟᱹᱰᱤ ᱥᱚᱠᱛᱚ ᱜᱮ ᱱᱟᱦᱟᱜ ᱠᱚ ᱦᱮᱡ ᱟᱠᱟᱱᱟ ᱫᱤᱥᱚᱢ ᱦᱚᱲ ᱠᱚ ᱧᱮᱧᱮᱞ ᱵᱟᱠᱷᱨᱟ ᱛᱮ ᱱᱚᱣᱟ ᱨᱟᱭᱨᱚᱝᱯᱩᱨ ᱠᱚᱪᱟᱹᱨᱤ ᱯᱷᱤᱞᱰ ᱛᱮ᱾ ᱟᱨ ᱱᱤᱭᱟᱹ ᱫᱷᱟᱣ ᱡᱟᱦᱟᱸ ᱪᱮ 2025 ᱥᱩᱫᱷᱟᱹ ᱛᱮᱫᱚ ᱱᱟᱦᱟᱜ 79ᱛᱚᱢᱚ ᱥᱟᱫᱷᱤᱱᱚᱛᱟ ᱫᱤᱵᱚᱥ ᱠᱟᱱᱟ᱾ ᱛᱮᱦᱮᱧ ᱞᱮᱠᱟᱱ ᱫᱤᱱ ᱨᱮᱜᱮ ᱡᱟᱦᱟᱸ ᱪᱮ ᱟᱵᱚ ᱫᱤᱥᱚᱢ ᱱᱟᱦᱟᱜ ᱯᱷᱩᱨᱜᱟᱹᱞ ᱞᱮᱱᱟ, ᱢᱮᱱᱫᱚ ᱥᱟᱫᱷᱤᱱ ᱞᱮᱱᱟ, ᱚᱜᱚᱥᱴ 15, 1947 ᱥᱟᱞᱮ ᱨᱮ᱾ ᱟᱨ ᱱᱚᱣᱟ ᱫᱤᱥᱚᱢ ᱯᱷᱩᱨᱜᱟᱹᱞ ᱞᱟᱹᱜᱤᱫ ᱛᱮᱫᱚ ᱡᱟᱦᱟᱸ ᱪᱮ ᱟᱵᱚᱨᱮᱱ ᱵᱤᱨ ᱠᱚ, ᱡᱟᱦᱟᱸ ᱞᱮᱠᱟ ᱵᱤᱨ ᱥᱤᱫᱩ ᱠᱟᱹᱱᱦᱩ, ᱪᱟᱸᱫᱽ ᱵᱷᱟᱭᱨᱳ, ᱵᱤᱨᱥᱟ ᱢᱩᱱᱰᱟ, ᱵᱟᱵᱟ ᱛᱤᱞᱠᱟᱹ, ᱢᱚᱦᱟᱛᱢᱟ ᱜᱟᱱᱫᱷᱤ, ᱥᱩᱵᱷᱟᱥ ᱪᱚᱱᱫᱨᱚ ᱵᱳᱥ, ᱚᱱᱠᱟᱜᱮ ᱟᱭᱢᱟ ᱵᱤᱨ ᱠᱚ ᱱᱟᱦᱟᱜ ᱡᱟᱦᱟᱸ ᱪᱮ ᱤᱝᱨᱮᱡᱽ ᱠᱚ ᱥᱟᱞᱟᱜ ᱠᱚ ᱞᱟᱹᱲᱦᱟᱹᱭ ᱞᱮᱜᱼᱟ᱾ ᱟᱠᱚ ᱤᱝᱨᱮᱡᱽ ᱠᱚ ᱥᱟᱞᱟᱜ, ᱵᱨᱤᱴᱤᱥ ᱠᱚ ᱥᱟᱞᱟᱜ ᱠᱚ ᱞᱟᱹᱲᱦᱟᱹᱭ ᱞᱮᱫ ᱤᱫᱤ ᱛᱮ ᱟᱠᱚ ᱡᱟᱦᱟᱸ ᱪᱮ ᱟᱠᱚᱣᱟᱜ ᱡᱤᱵᱚᱱ ᱱᱟᱦᱟᱜ ᱠᱚ ᱛᱮᱭᱟᱜᱽ ᱞᱮᱜᱼᱟ, ᱵᱚᱞᱤᱫᱟᱱ ᱞᱮᱜᱼᱟ ᱠᱚ, ᱢᱮᱱᱫᱚ ᱟᱠᱚᱣᱟᱜ ᱡᱤᱣᱤ ᱵᱟᱹᱛᱤ ᱠᱚᱦᱚᱸ ᱤᱬᱤᱡ ᱞᱮᱱᱟ᱾ ᱛᱟᱨᱟ ᱦᱚᱲᱟᱜ ᱠᱚᱫᱚ ᱢᱟᱱᱮ ᱚᱱᱠᱟ ᱦᱚᱸ ᱦᱩᱭ ᱞᱮᱱᱟ, ᱵᱟᱲᱟᱭ ᱟᱠᱟᱫ ᱜᱮᱭᱟ ᱵᱚᱱ ᱱᱚᱣᱟ ᱠᱚᱢᱟ᱾ ᱚᱱᱟ ᱞᱟᱹᱜᱤᱫ ᱡᱟᱹᱥᱛᱤ ᱱᱟᱦᱟᱜ ᱵᱟᱹᱞᱤᱧ ᱞᱟᱹᱭᱮᱜᱼᱟ, ᱡᱟᱦᱟᱸ ᱯᱷᱚᱞᱚ ᱨᱮ ᱚᱜᱚᱥᱴ 15, 1947 ᱥᱟᱞᱮ ᱨᱮ ᱱᱟᱦᱟᱜ ᱟᱵᱚ ᱵᱷᱟᱨᱚᱛ ᱥᱣᱟᱫᱷᱤᱱ ᱟᱠᱟᱱᱟ᱾ ᱛᱚ ᱡᱟᱹᱥᱛᱤ ᱵᱟᱹᱞᱤᱧ ᱞᱟᱹᱭᱟ, ᱢᱟᱲᱟᱝ ᱥᱮᱫ ᱵᱷᱤᱰᱤᱭᱳ ᱠᱚᱱᱴᱤᱱᱤᱭᱩ ᱧᱮᱞ ᱯᱮ ᱱᱚᱝᱠᱟ ᱜᱮ᱾ ମାନ୍ୟବର ଉପଜିଲ୍ଲାପାଳ ସ୍ୱାଗତମ୍। ᱟᱨ ᱱᱚᱣᱟ ᱜᱟᱹᱰᱤ ᱛᱮᱫᱚ ᱡᱟᱦᱟᱸ ᱪᱮ ᱥᱟᱵ ᱠᱚᱞᱮᱠᱴᱚᱨ ᱱᱟᱦᱟᱜ ᱦᱮᱡ ᱮᱱᱟ᱾ ମଧ୍ୟ ବିଭିନ୍ନ ବିଭାଗମାନ ଅଛନ୍ତି। ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ସ୍କାଉଟ ଟ୍ରୁପ୍ ସମ୍ମୁଖରେ ମୁଖ୍ୟ ଅତିଥି, ବର୍ତ୍ତମାନ ସିଭିଲିଆନ ଟ୍ରୁପ୍ ମାନଙ୍କର ପ୍ରଥମ ଟ୍ରୁପ୍ ରାଇରଙ୍ଗପୁର ଓମେନ୍ସ କଲେଜ ରାଇରଙ୍ଗପୁର ଦଳ ମୁଖ୍ୟ ଅତିଥିଙ୍କ ଅଭିବାଦନ ଜଣାଇଛନ୍ତି। ରାଇରଙ୍ଗପୁର ହାଇସ୍କୁଲ ଅଭିବାଦନ ଜ୍ଞାପନ କରୁଛନ୍ତି ଗଭର୍ଣ୍ଣମେଣ୍ଟ ଗାର୍ଲସ ହାଇସ୍କୁଲ ରାଇରଙ୍ଗପୁର ଟ୍ରୁପ୍। ସାବଧାନ ମୁଦ୍ରାରେ government girls high school Keserdi civilian troupe ଏବଂ ପରବର୍ତ୍ତୀ ସମୟରେ ମୁଖ୍ୟ ଅତିଥିଙ୍କର ଯାନ କେରଲା ପବ୍ଲିକ ସ୍କୁଲ ସମ୍ମୁଖରେ ଲିଟଲ ମିଶନ ସ୍କୁଲ ଏବେ ମୁଖ୍ୟ ଅତିଥିଙ୍କ ଅଭିବାଦନ ଜଣାଉଛନ୍ତି। ଲିଟଲ ଫ୍ଲାୱାର ସ୍କୁଲ ଅଭିବାଦନ ଜ୍ଞାପନ କରୁଛନ୍ତି ସାବଧାନ ମୁଦ୍ରାରେ ଏବଂ କେନ୍ଦ୍ରୀୟ ବିଦ୍ୟାଳୟ ବହୁଳିଆ ସିଭିଲିଆନ ଟ୍ରୁପ୍ ସମ୍ମୁଖରେ ମୁଖ୍ୟ ଅତିଥି। ସ୍ପୋର୍ଟସ ପବ୍ଲିକ ସ୍କୁଲ ସାବଧାନ ମୁଦ୍ରାରେ ରହି ଅଭିବାଦନ ଜ୍ଞାପନ କରୁଛନ୍ତି ଏବଂ ବାବାମୀବାଇ ଗଭର୍ଣ୍ଣମେଣ୍ଟ ୟୁପି ସ୍କୁଲ ସିଭିଲ। ମଞ୍ଚ ସମ୍ମୁଖରେ ପରେଡ କମାଣ୍ଡର ଏବଂ ଡିଆଇସି ଅଭିବାଦନ ଜ୍ଞାପନ କରୁଛନ୍ତି ଜାତୀୟ ପତାକା ମୁଖ୍ୟ ଅତିଥିଙ୍କୁ। ବର୍ତ୍ତମାନ ମଞ୍ଚ ସମ୍ମୁଖରେ ରାଇରଙ୍ଗପୁର college senior division NCC army wing ସୁନ୍ଦର ଭାବରେ ବାଦ୍ୟର ତାଳେ ତାଳେ ମୃଦୁ ପଦପାତରେ ନିଜର ପ୍ୟାରେଡ ପ୍ରଦର୍ଶନ କରୁଛନ୍ତି ଏବଂ ତାଙ୍କ ପଛରେ ମଞ୍ଚ ସମ୍ମୁଖରେ ରାଇରଙ୍ଗପୁର high school junior division NCC army wing ଏ ପିଲାମାନେ ମଧ୍ୟ ସୁନ୍ଦର ଭାବରେ ପ୍ୟାରେଡ ପ୍ରଦର୍ଶନ ପୂର୍ବକ ଜାତୀୟ ପତାକା ମୁଖ୍ୟ ଅତିଥିଙ୍କୁ ସମ୍ମୁଖରେ ରାଇରଙ୍ଗପୁର high school junior division NCC air wing ସୁନ୍ଦର ଭାବରେ ବାଦ୍ୟର ତାଳେ ତାଳେ ହସ୍ତପଦ ସଞ୍ଚାଳନ ପୂର୍ବକ ଆଗକୁ ମାଡ଼ି ଚାଲିଛନ୍ତି ଏୟାର ୱିଙ୍ଗସ୍ ଗ୍ରୁପ। ପରେ ପରେ Government Girls High School SSD Junior Division NCC Army Wingsର ପିଲାମାନେ ଏବଂ ନିଶ୍ଚିତ ଭାବରେ ସେମାନେ ଆଜି ଗର୍ବିତ। ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ଏନସିସି ଆର୍ମି ୱିଙ୍ଗସ୍ ସୁନ୍ଦର ଭାବରେ ଅନୁରୂପ ଢଙ୍ଗରେ ସେମାନେ ମଧ୍ୟ ପେରେଡ ପ୍ରଦର୍ଶନ ପୂର୍ବକ ଜାତୀୟ ପତାକାକୁ ସମ୍ମାନ ପ୍ରଦର୍ଶନ କରୁଛନ୍ତି ଏବଂ ପରେ ପରେ ରଘୁନାଥ ଜୀଉ ବିଦ୍ୟା ନିକେତନ ଏନସିସି ଆର୍ମି ୱିଙ୍ଗସ୍ ଗ୍ରୁପ ଆମ ପତାକା ମଞ୍ଚ ସମ୍ମୁଖରେ। ଆଗକୁ ଆଗକୁ Scouts and Red Cross Troop, Rairangpur High School Red Cross Troop ସୁନ୍ଦର ଭାବରେ ହସ୍ତପଦ ଚାଳନାରେ ଆଗକୁ ବଢ଼ି ଯାଇଛନ୍ତି ଏବଂ ଏ ରେଡ୍ କ୍ରସ୍ କହିଲେ ଗୋଟିଏ କଥା, ସ୍ୱାସ୍ଥ୍ୟ ସେବା ବିଶ୍ୱ ବନ୍ଧୁତା। Government Girls High School Red Cross Troop ପତାକା ମଞ୍ଚ ଅତିକ୍ରମ କରୁଛନ୍ତି। ରାଇରଙ୍ଗପୁର ହାଇସ୍କୁଲ ସ୍କାଉଟ ଦଳ ସୁନ୍ଦର ଭାବରେ ପେରେଡ ମାଧ୍ୟମରେ ଆଗକୁ ବଢ଼ି ଚାଲିଛନ୍ତି ଏବଂ Government Girls High School SSD Guide ସୁନ୍ଦର ଭାବରେ ବାଦ୍ୟର ତାଳେ ତାଳେ ଜାତୀୟ ପତାକା ମୁଖ୍ୟ ଅତିଥିଙ୍କୁ ଅଭିବାଦନ ଜଣାଉଛନ୍ତି। ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ସ୍କାଉଟ ଟ୍ରୁପ୍ ଅଭିବାଦନ ଜଣାଉଛନ୍ତି ମୁଖ୍ୟ ଅତିଥିଙ୍କୁ। ଆକାଶରୁ ବୁନ୍ଦା ବୁନ୍ଦା ବାରି ଝରି ପଡୁଛି। ଏ ହେଉଛି ଉତ୍ସାହର ବାରି, ଆନନ୍ଦର ବାରି, ପ୍ରେରଣା ଦେବାର ବାରି। ସିଭିଲିଆନ ଟ୍ରୁପ୍ ମାନଙ୍କର ପ୍ରଥମ ଟ୍ରୁପ୍ ରାଇରଙ୍ଗପୁର ଓମେନ୍ସ କଲେଜ ରାଇରଙ୍ଗପୁର ବାଦ୍ୟର ତାଳେ ତାଳେ ଅପୂର୍ବ ପରିବେଶ ମଧ୍ୟରେ ଜାତୀୟ ପତାକା ଏବଂ ମୁଖ୍ୟ ଅତିଥିଙ୍କ ଅଭିବାଦନ ଜଣାଉଛନ୍ତି। ରାଇରଙ୍ଗପୁର ହାଇସ୍କୁଲ ରାଇରଙ୍ଗପୁର ସିଭିଲିଆନ ଦଳ ଚମତ୍କାର ଭଙ୍ଗୀରେ, ଚମତ୍କାର ଠାଣିରେ ବାଦ୍ୟର ତାଳେ ତାଳେ ଆଗକୁ ପେରେଡ କରି ଆଗେଇ ଚାଲିଛନ୍ତି। ରଘୁରାଜ ବିଦ୍ୟା ନିକେତନ ମଧ୍ୟ ରାଇରଙ୍ଗପୁର ଆମ ପତାକା ମଞ୍ଚ ସମ୍ମୁଖରେ। ନିଶ୍ଚିତ ଭାବରେ ଦେଖଣାହାରୀଙ୍କର ମନକୁ ପ୍ରତିଟି ଦଳ ଆଜି ଜିଣି ପାରିଛନ୍ତି। ଗଭର୍ଣ୍ଣମେଣ୍ଟ ଗାର୍ଲସ ହାଇସ୍କୁଲ ଏସ୍ଏସ୍ଡିରୁ ବର୍ତ୍ତମାନ ପତାକା ମଞ୍ଚ ସମ୍ମୁଖରେ ବାଦ୍ୟର ତାଳେ ତାଳେ ମୃଦୁ ପାଦପାତ ମଧ୍ୟରେ ପ୍ୟାରେଡ୍ ପ୍ରଦର୍ଶନ କରୁଛନ୍ତି ଏବଂ କେରଲା ପାବ୍ଲିକ ସ୍କୁଲର ସିଭିଲିଆନରୁ ଆମ ପତାକା ମଞ୍ଚ ସମ୍ମୁଖରେ ଚମତ୍କାର ଭଙ୍ଗୀରେ ଧାଡ଼ିରେ ପ୍ୟାରେଡ୍ ପ୍ରଦର୍ଶନ ପୂର୍ବକ ଆଗକୁ ଆଗକୁ ମାଡ଼ି ଚାଲିଛନ୍ତି ଏବଂ ରିଟାୟାର୍ଡ ମିଶନ ସ୍କୁଲ ବର୍ତ୍ତମାନ ଆମ ସମ୍ମୁଖରେ ଏବଂ ପରବର୍ତ୍ତୀ ସମୟରେ ଆମ ପତାକା ମଞ୍ଚ ନିକଟରେ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ସିଭିଲିଆନରୁ ସୁନ୍ଦର ଭାବରେ ଆଜି ଏହି ଭବ୍ୟ ବର୍ଣ୍ଣାଢ୍ୟ ପରିବେଶରେ ପ୍ୟାରେଡ୍ ପ୍ରଦର୍ଶନୀ ଚାଲିଛି ଏବଂ ଲିଟିଲ ଫ୍ଲାୱାର ସ୍କୁଲ ବର୍ତ୍ତମାନ ମଞ୍ଚ ସମ୍ମୁଖରେ ବାଦ୍ୟର ତାଳେ ତାଳେ ସୁନ୍ଦର ଚିତ୍ତାକର୍ଷକ ପ୍ୟାରେଡ୍ ମାଧ୍ୟମରେ ଆଗକୁ ବଢ଼ି ଚାଲିଛନ୍ତି ଏବଂ ପିଏମ୍ ଶ୍ରୀ କେନ୍ଦ୍ରୀୟ ବିଦ୍ୟାଳୟ ମହୁଲିଆର ଟ୍ରୁପ୍ ଆଗକୁ ଆଗକୁ ବଢ଼ୁଛନ୍ତି ଏବଂ ଅଭିବାଦନ ଜ୍ଞାପନ କରୁଛନ୍ତି ମୁଖ୍ୟ ଅତିଥିଙ୍କୁ, ଜାତୀୟ ପତାକାକୁ ଏବଂ ଏହା ପରେ ପରେ ପର୍ସ ପବ୍ଲିକ ସ୍କୁଲ ଏହି ମଞ୍ଚ ସମ୍ମୁଖରେ ପର୍ସ ପବ୍ଲିକ ସ୍କୁଲ ଏବଂ ଏବେ ମଞ୍ଚ ସମ୍ମୁଖରେ ବାରଣୀବାଇ ଗଭର୍ଣ୍ଣମେଣ୍ଟ ୟୁପି ସ୍କୁଲର କୁନି କୁନି ଝିଅମାନଙ୍କର ଏକ ଟ୍ରୁପ୍ ସୁନ୍ଦର ଭାବରେ ଆଗକୁ ବଢ଼ି ଚାଲିଛନ୍ତି ପ୍ୟାରେଡ୍ ମାଧ୍ୟମରେ ଏବଂ ବର୍ତ୍ତମାନ ପିସିଏମ୍ ଗଭର୍ଣ୍ଣମେଣ୍ଟ ୟୁପି ସ୍କୁଲର ପ୍ରତିଭାମାନେ ଆଜି ନିଜକୁ ସେମାନେ ଗୌରବାନ୍ୱିତ ମନେ କରୁଛନ୍ତି। ଉପଖଣ୍ଡ ସ୍ତରୀୟ ପ୍ୟାରେଡରେ ଅଂଶଗ୍ରହଣ କରି ସେମାନେ ନିଜର ମାନସ ପଟରେ ଚିରଦିନ ପାଇଁ ନୂଆ ଛବି ଆଙ୍କି ଦେଇଛନ୍ତି। ବର୍ତ୍ତମାନ ବିବେକାନନ୍ଦ ସ୍କୁଲ ଆମ ସମ୍ମୁଖରେ ପ୍ୟାରେଡ୍ ମାଧ୍ୟମରେ ଆଗକୁ ବଢ଼ି ଚାଲିଛନ୍ତି ଏବଂ ସବାଶେଷ ଦଳ 27ତମ ଟ୍ରୁପ୍ ସନସାଇନ୍ ସ୍କୁଲ ବର୍ତ୍ତମାନ ପ୍ୟାରେଡ୍ ମାଧ୍ୟମରେ ଆଗକୁ ବଢ଼ି ଚାଲିଛନ୍ତି। ନିଶ୍ଚିତ ଭାବରେ ଆଜି ପ୍ରତିଟି ଦଳ ନିଜର ସୁସଜ୍ଜିତ ବେଶଭୂଷା ପରିପାଟୀ ମାଧ୍ୟମରେ ଏବଂ ଶୃଙ୍ଖଳିତ ପଦଚାଳନା, ହସ୍ତଚାଳନା ମାଧ୍ୟମରେ ନିଜର ସୁନ୍ଦର କମାଣ୍ଡ ମାଧ୍ୟମରେ ଆଜି ଅଭିବାଦନ ଜ୍ଞାପନ କରିଛନ୍ତି ଜାତୀୟ ପତାକା, ମୁଖ୍ୟ ଅତିଥିଙ୍କୁ। ଏବଂ ଏହି ସମୟରେ ମାର୍କିଂ ମୂଲ୍ୟାଙ୍କନ ମଧ୍ୟ କରାଯାଇଛି। ପ୍ରତିଟି ଦଳର ମୂଲ୍ୟାଙ୍କନର ଫଳାଫଳ ଘୋଷଣା ହେବ ଏବଂ ବିଚାରକ ମଣ୍ଡଳୀଙ୍କର ଯେଉଁ ନିର୍ଣ୍ଣୟ, ତାହା ହିଁ ହେବ ଶେଷ ନିର୍ଣ୍ଣୟ। ସେଇ ନିର୍ଣ୍ଣୟକୁ ଆମେ ଅପେକ୍ଷା କରିବା କାର୍ଯ୍ୟକ୍ରମର ଶେଷ ପର୍ଯ୍ୟନ୍ତ। ଏଇ ବାଦ୍ୟର ତାଳେ ତାଳେ ତୁରୀ ଭେରିର ଶବ୍ଦରେ ଗଗନ ପ୍ରକମ୍ପିତ ହେଉଛି ଏବଂ ଏଇ ଗଗନରେ ତିନି ରଙ୍ଗର ଏକ ପତାକା, ଆମ ପ୍ରିୟ ଜାତୀୟ ପତାକା ଫର ଫର ହୋଇ ଉଡ଼ି ଶାନ୍ତି, ମୈତ୍ରୀ, ବିଶ୍ୱାସ, ପ୍ରଗତିର ଗାଥାକୁ ଗାଇ ଚାଲିଛି। ଏଇ ଡ୍ରମ୍ ବାଦ୍ୟର ତାଳେ ତାଳେ ସମସ୍ତେ ଆଜି ବିମୋହିତ, ସମସ୍ତେ ଆଜି ବିମୋହିତ, ସମସ୍ତେ ଆଜି ଉଦ୍ଘୋଷଣାରେ ଭାରତ ମାତାର ଜୟ ଗାନ କରିବା ପାଇଁ ରତ। ପଛେଇ ଯାଆନ୍ତୁ, ଆହୁରି ପଛାନ୍ତୁ, କାରଣ ପଡ଼ିଆର ଚତୁଃପାର୍ଶ୍ୱରୁ ମଞ୍ଚକୁ ଦେଖୁଛନ୍ତି ଦେଖଣାହାରୀମାନେ। ଆପଣ ᱱᱚᱜᱼᱚᱭ ᱱᱚᱝᱠᱟ ᱧᱮᱞ ᱦᱚᱪᱚ ᱠᱮᱫ ᱯᱮ ᱡᱟᱦᱟᱸ ᱪᱮ ᱛᱮᱦᱮᱧ ᱥᱟᱫᱷᱤᱱᱚᱛᱟ ᱫᱤᱵᱚᱥ ᱟᱹᱰᱤ ᱱᱟᱯᱟᱭ, ᱟᱹᱰᱤ ᱵᱮᱥ ᱜᱮ ᱱᱟᱜ ᱢᱟᱱᱟᱣ ᱥᱟᱹᱛ ᱦᱩᱭᱱᱟ ᱱᱚᱣᱟ ᱡᱟᱦᱟᱸ ᱪᱮ ᱨᱟᱭᱨᱚᱝᱯᱩᱨ ᱠᱚᱪᱟᱹᱨᱤ ᱯᱷᱤᱞᱰ ᱨᱮ᱾ ᱟᱨ ᱟᱹᱰᱤ ᱜᱟᱱ ᱜᱮ ᱱᱟᱜ ᱠᱚ ᱦᱮᱡ ᱥᱮᱴᱮᱨ ᱞᱮᱱᱟ, ᱡᱟᱦᱟᱸ ᱪᱮ ᱥᱠᱩᱞ ᱜᱤᱫᱽᱨᱟᱹ ᱠᱚᱦᱚᱸ, ᱠᱚᱞᱮᱡᱽ ᱜᱤᱫᱽᱨᱟᱹ ᱠᱚᱦᱚᱸ, ᱥᱟᱶᱛᱮ ᱫᱤᱥᱚᱢ ᱦᱚᱲ ᱠᱚᱠᱚ ᱦᱮᱡ ᱞᱮᱱᱟ ᱱᱚᱰᱮ ᱧᱮᱧᱮᱞ, ᱥᱟᱶᱛᱮ ᱡᱟᱦᱟᱸ ᱱᱚᱣᱟ ᱥᱟᱫᱷᱤᱱᱚᱛᱟ ᱫᱤᱵᱚᱥ ᱟᱹᱰᱤ ᱱᱟᱯᱟᱭ ᱜᱮ ᱱᱟᱜ ᱢᱟᱱᱟᱣ ᱥᱟᱹᱛ ᱮᱱᱟ᱾ ᱛᱚ ᱴᱷᱤᱠ ᱜᱮᱭᱟ, ᱟᱯᱮ ᱠᱚᱜᱮ ᱱᱟᱜ ᱱᱚᱣᱟ ᱵᱷᱤᱰᱤᱭᱳ ᱧᱮᱞ ᱠᱟᱛᱮ ᱚᱠᱟ ᱞᱮᱠᱟ ᱯᱮ ᱵᱩᱡᱷᱟᱹᱣᱮᱫᱼᱟ, ᱚᱱᱟ ᱫᱚ ᱠᱚᱢᱮᱱᱴ ᱠᱟᱛᱮ ᱜᱮ ᱱᱟᱜ ᱞᱟᱹᱭ ᱯᱮ᱾ ᱟᱨ ᱪᱮᱱᱮᱞ ᱨᱮ ᱯᱮ ᱱᱟᱣᱟ ᱠᱷᱟᱱ ᱫᱚ ᱱᱤᱦᱟᱹᱛ ᱟᱵᱚᱣᱟᱜ ᱪᱮᱱᱮᱞ ᱥᱟᱵᱥᱠᱨᱟᱭᱤᱵ ᱯᱮ᱾ ᱛᱚ ᱴᱷᱤᱠ ᱜᱮᱭᱟ, ᱱᱚᱣᱟ ᱛᱮᱦᱮᱧᱟᱜ ᱵᱷᱤᱰᱤᱭᱳ ᱫᱚ ᱱᱤᱝᱠᱟᱹ ᱫᱷᱟᱨᱟ ᱜᱮ᱾ ᱛᱚ ᱥᱟᱱᱟᱢ ᱠᱚᱜᱮ ᱟᱹᱞᱤᱧ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱢᱩᱪᱟᱹᱫ ᱨᱮ ᱥᱟᱹᱜᱩᱱ ᱡᱚᱦᱟᱨ᱾